ତ ହେଲୋ, ହାଏ, କେନ୍ତା ଅଛ? ଆଶା କରୁଛେଁ ତୁମେ ମାନେ ସବୁ ଭଲସେ ଥିବ। ତ ଆଜି ଏନ୍ତା କିଛି ଆମେ ବ୍ୟକ୍ତିକେ ରୋଷ୍ଟ କରବାକେ ଯାଉଛୁଁ, ତୁମେ ମାନେ ଜାନିଥିବ। ତ ନାଇଁ ଜାନିଥିଲେ ବି ଭିଡିଓଟା ଦେଖି ପକ, ତାପରେ ଜାନି ପାରବ। ନମସ୍କାର, ମୁଁ ହଉଛି ଆପଣଙ୍କର ନିଶା ମହାରଣା। ଜାନି ପାରିଥିବ ଦିଦିର ଭିଡିଓକେ ଦେଖି କରି। ତ ଆର୍ ବିନା କିଛି ଲେଟ୍ ନାଇଁ କରି ଚାଲ ଭିଡିଓକେ ଜଲଦି ଷ୍ଟାର୍ଟ କର୍ମା। ତ कोई बात नहीं। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ଗୁଟେ କଥା କହି ଦଉଛେଁ ଭାଇ, ଯେ ଭିଡିଓଟା ଖାଲି ଏଣ୍ଟରଟେନ୍ ଲାଗି, କେହି ସିରିୟସଲି ନାଇଁ ନେବେ, କାହାର ଦିହିକେ ବି ନାଇଁ ନେବେ। अरे, कहना क्या चाहते हो? ତ ଭାଇ, ସୋସିଆଲ ମିଡିଆରେ କିଛି ଭାଇରାଲ ହେବାର ଭିଡିଓଟା ଦେଖି ପକମା। ଲୋକ ପାଖରେ ପହଞ୍ଚେଇ ଦେବେ ଆଉ ସମସ୍ତଙ୍କର ନିଦ ହଜେଇ ଦେବ ନିଶା ମହାରଣା। ଯଦି ନ ହଜେଇଲା, ତାହେଲେ ମହାରଣା ଜାଗାରେ ଡ୍ୟାସ୍ ଲେଖିକି ଛାଡ଼ିଦେବେ ଆପଣ। अबे ओ दिवाली की फुलझड़ी, जला डालूंगा अभी। ତ କହେବାକେ କାଁ ଚାହୁଁଛ ଦିଦି? ତୁମର କଥା କିଛି ମୋର ମୁଡ଼କେ ଢୁକଲା ହିଁ ନାଇଁ। ସେ ଯାତ୍ରା କ'ଣ, ମତେ ଯଦି କିଏ ଅଫର୍ ଦବ ବ୍ଲୁ ଫିଲ୍ମ କରିବା ପାଇଁ, ମୁଁ କରିବି। ସନି ଲିଓନ୍ କେମିତି ହେବି ତାହେଲେ? ତ ଦିଦିର କଥା ମୁଇଁ କିଛି ବୁଝି ପାରଲି। ତ ଦିଦି ହେବାକେ ଯାଉଛନ୍ ଓଡ଼ିଶାର ସନି ଲିଓନ୍। ସୋସିଆଲ ମିଡିଆରେ ନିଶା ବହୁତ ଭାଇରାଲ। ମୁଁ ବି ତାଙ୍କ ତ ଦିଦି କିଛି କହେବାକେ ଚାହୁଁଛନ୍ ଆମ ସୋସିଆଲ ମିଡିଆରେ, ତ ଚାଲ ଶୁନି ପକାମା। ମସଲା ମାର୍କା ଟୋକି ହେଉଛି ବାହାରିବ ଓଡ଼ିଶାରେ। ଦେଖନ୍ତୁ, ଯାହାର ଗର୍ଲଫ୍ରେଣ୍ଡ ନଥିବ, ସେ ତ ଅବଭିୟସଲି ବାଥରୁମକୁ ଯିବ ହ୍ୟାଣ୍ଡଲିଂ କରିବାକୁ, ଖୋଲା କଥାରେ ଭାଇ। ତ ସିଙ୍ଗଲ ପିଲାମାନଙ୍କର ଦୁଃଖ ଦିଦି ବୁଝି ପାରୁଛନ୍, ସେଥିର୍ଲାଗି ତ ଦିଦି କହୁଛନ୍ ଯେ ଡାଇରେକ୍ଟ ଯିମା। ଓୟୋ ତ ଶସ୍ତା ଅଛି, କେତେ, 500-600। ଓୟୋକୁ ପଳେ। ଦିଦି କହେବାକେ ଚାହୁଁଛନ୍ ଯେ ଇଟା କି ଯେ ବେଶୀ କିଛି ଖର୍ଚ୍ଚା ନାଇଁ ହେ, ଟଙ୍କା 400-500ରେ ତୁମର କାମ ହେଇଯିବା। ତ ଦିଦି नहीं, झूठ बोल रहा है। No, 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 I am telling you. ଏଟାକୁ ମୁଁ ସବୁବେଳେ ପ୍ରେଜେଣ୍ଟ କରେ ନାହିଁ। ମୋର ଯେତେ ଫଲୋଅର୍ସ ଅଛନ୍ତି, ମତେ ଦେଖନ୍ତୁ ଯେ ଜିନିଷଟା କ'ଣ। ସମସ୍ତଙ୍କର ଜିନିଷ ସମାନ ନଥାଏ। ଯେ ଜିନିଷଟା କ'ଣ, ନିଶାର ଜିନିଷଟା କ'ଣ, ସମସ୍ତେ ଦେଖନ୍ତୁ। ମାନେ दोबारा ट्राई करेंगे। और क्या बहनचोद, कोई काम है हम पे? ତ ଚାଲ, ବିନା କିଛି ଲେଟ୍ ନାଇଁ କରିକିରି ଭିଡିଓକେ ଚାଲ କିଛି ଦେଖି ପକାମା, କିଛି ଝଲକ ଦେଖିଦେମା, ଯେ ଜାନି ପାରମା ଦିଦି କାଁ ଦେଖଉଛନ୍। ତ ଚାଲ। जान जान ओ मेरी जान, मैं तुझ पे जान दे दूं। दिल क्या चीज है, दिल के सारे अरमान वान दे दूं। चेहरे पे तेरे है रोशन सवेरा, जुल्फों में तेरी है। କିଏ କାହେ ସ୍ୱିଟ୍ 16, କିଏ ବେବି ଡଲ୍, କିଏ କାହେ ସ୍ୱିଟ୍ ହାର୍ଟ, କିଏ dream girl. My love, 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 my love. ନାରେ ନାରେ। वाह, क्या सीन है, वाह, क्या सीन है! ତ ଭିଡିଓଟା ଭାଇ ଏତ୍କି ନ ଥିଲା। ତ ଭାଇ, ଭଲ୍ ଲାଗିଥିବା ବୋଲେ ଲାଇକ୍ ଟେ, ସବସ୍କ୍ରାଇବ୍ ଟେ, ସେୟାର ଟେ ସିଓର କରବେ, ଏଟା କେବେ ବି ନାଇଁ ଭୁଲି ଯିବେ ଭାଇ। ନୂଆ।